มิงลาบาลูดีดิคันนุเสียราหาอตั่วโกอะยะดาสิบาระบาจองซูมิงลาตะรินเนี่ยแหละอกุแท้ดีโกตีนเปลี่ยนณีตรงเบ้กูเปียถ้าบาร่อเลยแกญีมาနိုင်ငံเยโกบอลลงเบ้สกาเนี่ยเปียวอ่ะเยปวยปี้ตั้วบีลูเปียวอ่ะတော့มาဖြစ်ပါတယ်ปรมาบายดุริยาบายลีเซ 5 นาซงเปเนรีบอเลแกนทวินปี้ตั้วบีเอ๊ะสิกาวซองเลตเตซุซาเยอะติงกะชุ่งเหน่งบีเดโมคราซีบัตตอตาปี่ดูมะเยอะติงกะอเป็ดอะตะนายไล่บาบีกุยเนกะปวยกะล้งอะปี้ตั้วบีเอ๊ะสุเป้ปวยเปเจ่นน่อเลยเปียสุสุรากะรอนายดูเนตาไททันดาบ่อเปียดาบิเม้สิกาวซองตะซุกะรอสุเป้เม้ซินเม่นามายิดดียิดดีแดนซีเนรากูต่วยเนยะ ရှုံးရက်နဲ့ဒီစုကိုအတင်းလူယူမဲ့ဆိုရင်တော့ကျွန်တော်တို့ပြည်သူတွေဘာလောက်ကြမလဲ။ရုံမြင့်တန်ကြပြည်သက်တွေကကျန်းဖို့ပါတီနိုင်ပါရက်နဲ့ကျွန်တော်ကစစ်ကောင်းဆောင်တစုရှုံးသွားပြီဆိုတော့အံဩသွားကြမလားပဲ။အဲဒီလိုကျန်းဖို့ပါတီမတရားနိုင်ခြင်းကိုကစစ်ကောင်းဆောင်တွေရှုံးနေခြင်းကိုဖြစ်စေခဲ့တာပါခင်ဗျာ။ ဒီစီစဉ်ကိုကျွန်တော်တင်ဆက်ရမှာမကြာခဏရွတ်စုပြောကြရမယ်စကားလုံးဖြစ်တဲ့တက်မတော်ဆိုတဲ့စကားကိုထည့်သွင်းပြောကြတဲ့အခါတိုင်းအခါတိုင်းမှာကျွန်တော်ရည်ညွှန်းတဲ့တက်မတော်ဆိုတာဟိုးထိပ်ပိုင်းကာကွယ်ရေးဦးစီးချုပ်မှသည်အောက်ခြေအဆင့်တပ်သားအထိပါဝင်တဲ့တက်မတော်ကြီးကိုရည်ညွှန်းခြင်းမဟုတ်ဘူးဆိုတာကိုတော့အထူးသိစေလိုပါတယ်ခင်ဗျာ။ ဤသို့ရင်းနှင့်တက်မတော်သားတွေကိုကိုယ်ပိုင်နဲ့ကြုံနေလို့သဘောထားပြီးခြေလေအသုံးချနေတဲ့တက်မတော်ကြီးရဲ့ထိပ်ပိုင်းခေါင်းဆောင်တစုကိုသာရည်ညွှန်းခြင်းဖြစ်ပါတယ်လို့ကျွန်တော်ထပ်ပြောပေးရစေ။အဲဤသို့ချစ်တဲ့တက်မတော်သားအားလုံးကိုတော့ဆိုလိုခြင်းမဟုတ်ပါဘူး။ဒီလိုဆိုရင်တက်မတော်ရဲ့ထိပ်ပိုင်းခေါင်းဆောင်တစုရဲ့လောက်ရွေကိုကျွန်တော်တို့ပြန်ပြောင်းကြည့်ကြရအောင်ပါ။ လွတ်လပ်ရေးရပြီးစနေနေ့ကြာ1956ခုနှစ်ကစပြီးတက်မတော်ရဲ့ထိပ်ပိုင်းခေါင်းဆောင်တစုပြည်သူကိုစတင်စော်ကားခဲ့တာပါပြည်သူကတင်မြှောက်ထားတဲ့အစိုးရကိုဖြုတ်ချပြီးအာဏာသိမ်းမဲ့တကယ်ဖြစ်လာတဲ့အတွေ့ဥနုအစိုးရကတက်မတော်ရဲ့ဂုံသိက္ကမထိခိုက်စေဖို့အသာတကြီးပဲအိမ်ဆောင်အစိုးရဖြစ်တက်မတော်ကိုအာဏာလွှဲပေးခဲ့ပါတယ်အိမ်ဆောင်အစိုးရကလနှစ်နှစ်တာအတွင်း မတော်ဩဇာတွေသုံးပြီးတက်မတော်ကြောထောင်နောက်ကံပြုတ်တီမြဲအဖွဲရွေးကောက်ပွဲမှာနိုင်အောင်ဤအမျိုးမျိုးသုံးခဲ့ပါတယ်အဲနိုင်မဲထင်တော့1960မှာရွေးကောက်ပွဲပြုလုပ်ပေးခဲ့တာပါဒါပေမဲ့တက်မတော်ခေါင်းဆောင်တစုရဲ့သဘောထားမမှန်တာကိုသိတဲ့ပြည်သူတွေကတန့်ရှင်းကိုမဲအပြတ်သက်ပေးပြီးအစိုးရဖြစ်ရွေးချယ်ခဲ့ပါတယ်ထိုင်းပြည်မငြိမ်မသက်ဖြစ်အောင် တက်မတော်ခေါင်းဆောင်တစုကပဲပွဲလှန့်ပြီး1986ခုနှစ်မှာပြည်သူအစိုးရကိုဖြုတ်ချအာဏာသိမ်းနေအဲ့ဒီနောက်တော့အလွယ်လွယ်အမှားမှစီမံခန့်ခွဲမှုကြောင့်ပြောရရင်တိုင်းပြည်ထဲကိုကျိုးစည်းဝါးကိုအလေးပေးမှုတွေကြောင့်1986ခုနှစ်ရောက်တဲ့အခါတချိန်ကအရှိတောင်အရှမှာချမ်းသာဆုံးမြန်မာနိုင်ငံဟာလူမွေးစရင်တွတ်သွင်းခံလိုက်ရပါ ပြည်ထောင်ထိုင်ကိုရှစ်ဆယ်ရှစ်မှာရှစ်လေးလုံးဒီမိုကရေစီအရေးတပုံကြီးပေါ်ပေါက်လာတယ်တက်မတော်ထိပ်ပိုင်းခေါင်းဆောင်တစုရဲ့ကိုကျိုးရှာမှုကိုသိတဲ့တက်မတော်သားအများစုပြည်သူတွေနဲ့ပူးပေါင်းပြီးတခေတ်ပြောင်းဖို့ကြိုးစားကြတာပေါ့နောက်တော့တက်မတော်ထိပ်ပိုင်းခေါင်းဆောင်တစုကပဲပြည်သူတွေကိုတတ်ပြီးအာဏာသိမ်းပြန်ပါတယ်ထောင်ကိုကိုးဆယ်မှာဂရီပေးထားတဲ့အတိုင်းရွေးကောက်ပွဲကျင်းပပေးခ
ဒီလိုမျိုးသောဓမ္မကိုတွေ့နေရတယ်။ဒါကြောင့်မို့ဓမ္မကိုတွေ့နေရတယ်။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 ဓမ္မက
बापी ले नौ बाई तो बहुत आम मैंने डेमरो गांव सांग तो जुए पी आर ने टे निंगांग कोसे सुरे उबरे के तो आना दी तो अमेंगो टोबी अन्याय कोसे ले रिया फैजी बंगो यीशु या मै फैजी बंग यीशु या हाँ डेमरो ये अलग महालु अटीली चिंया के डाबे देखे फैजी बंग यीशु रो अन्याय जिन्दा पावंगुन या के ले सीवे खामा गाने कैंटो पिके बारे से ब्यो या इंटे गापुन सीवाई या नहीं गन भाई तयान सदारी ले ठ्वे बोला यो हो से गाँव तो नज़ू आ डैम्बी बना दो मी पीदूरी रेगा पीदूरी को क्वेटो भी लूमाई डे को लेता मुई बारे पीड़ां जो जंग का इंफोम ब्यो ये दिन सुरामियो बोबिया ना फैजी बोंगो तमराने कागो ये उसी जो नहीं आउट हैगा छोका इन लोग यारे सने सही टाइम जा ये स्वेरे पीड़ूरे में ही जाने से काला नागेश मोनाई काला जी ऐरी नसांग शिम परमाउजों जे मेले मेको सने ने अड़िया जा अड़िया पियोगे रावा क्या कुछ ये काबे लोग है भी न थाउसे फैजी बोंगो लोकरे निहां से गाँव जाऊंगा जो जो स्वयं काम है ये दार पिले से गाँव जाऊंगा इन्हें और जागें वे मन्ना ही नहीं आऊं लोग के भी हमारे मैं कूड़ा रे मतलब और जा दो नारे पोम या पीम या पिको ने अच्छी मैं को मेरे में आता सोन रहा है बल्ला जी भयो तो का नहीं तो ले सोएं चाचा दिलाई जा माँबा ये काबे में जिंबा चोटी से ये ठोक बियां ठारे मैं सना ने नकुमाराओ चैंपियन कोजलरी नई बारे सोबी लुबोगो अमीरे मैं से ये कई गने ने टिरी जाने बियां मुटुए राबिया ठी दूं मिंदुले ठाउ बियारो मा मचिए बारे युगा वे मैं सना ने मा अन्नाया केरे इंजाये अमने नौ सम्राबो मैं सना ने अमने का कोजलरी को पे सो भी नूर मासे से ये दरिंजा मा ठोबियाँ ना देखो मैं सना लाभी रे दुए ये दुए हा मूला सना मैं पे पाइंग शिदु दुए थे पुम्यानी रा ता चोटी में ये दुए गो अल्लो अच्छों दोनों इधे किसा बावे के राबी तेरे डम्बरो ठेबे गांव सांग तो सुई दबोरा अम्मांगो चनोरो बीदुरे पुएं पुएं लेले टीवी ठांगो अच्छा कर जे कोजे कर जे अगु नटाउ टसे मार जे बीदु सेना को दोंजे इन दोंगा डाइने म्यक्वे पियूनी रा बाद बोले शिशिन लेले तो बहुत पाउचे बु लुआटे काला याव दो आमी बीदु दंग आजे जोगु लेट सोसा से गांव सांग दसुगा लो चिंदलो लो चेले चिंदलो चेले बीदु रुए दात डमरो दारी का पीड़ूरे को बयान भी तैयार में गई साई आऊं लोग निडला अगु अरे गई साई ने भी सुरो डीसी ने ऐसा मापूए पीड़ा भी से गांव जाऊं लड़ सो साल लुट दूँ ये अदने शौंग दूँ भी लो चनो पियोगे रे सका हो म हो तछे बयान चीज़ आऊं मा अगु पियन ये बोंगा नठाऊं ने कोगुन ने डिज ใส่เสียชิวนิวฮอกเกอร์บอลลูนบอยเนี่ยแต่ดูเปลี่ยนนี่เลยเปล่าแต่เพื่อนก็เนี่ยมีบอลลูนมาเสร็จเดียวเจ้าเนี่ยแต่เพื่อนมาก็อาเก้ามองแล้วเนี่ยสีเก้าชีเก้าคงอาเก้าอาเก้าเก้าเนี่ยบอลลูนมาเสร็จเดียวแต่คู่เว้ยเอรีบอลลูนมาเลยก็ยูนี่เลยดูดีสุดท้ายเนี่ยมีเรื่องขึ้นมาดีเว้ยเอาหน้าเย่ด้วยชูดันเลยอาโกบีกันจ้ามา อายุเด้งก็รอบยาโกริโกอะเลรโกต้วยနိုင်ตุดิจาบิเมขยาหมုပ်บีนะมินิอาจามาปวยปี้ตัวราเวเนี่ยเมียนรีก็อไนโกต้วยနိုင်โลบ่ฮู้บ่ะอายุรีก็โกโกโกต้วยกงโลปวยปี้ตัวราเฮาเดอกูเลดาမျိုးเวเปียงแม้เลยแม้โคเรสุดาโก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 ต้วยน่ะเนี่ยบ่าทุเลอตุดูบ่าเว နောက်တစ်ခုတန်း90တော့ပြည်သူကိုမဲခိုးပြီးအုပ်ချုပ်လို့ရမယ်လို့ရှော့တွေ့လိုက်တာဟာတက်မတော့စေကောင်းဆောင်တစုရဲ့မဟာအမားတော်ဘုံကြီးပါပဲ
แม่ครูพี่ท่านสุลดอเรวนลาวนเนี่ยปิดุกุซเลอมีกันฤกูจนเราปิดุฤกะเปโลเมญนาမျိုးเนี่ยโตอซูยาโลပြောมาเลยနိုင်ငံတကာမှာလည်းမျက်နာငယ်ရမယ်လွတ်တော်ကြီးနောက်တစ်ခုတခေါ့ကိုအရေးတူဆက်ဆံရင်ဆက်ဆံသူလေဟဲ့ဒီအမျိုးသားတွေကပဲဖြစ်မှာပေါ့ဗျာအဲဖြစ်ပေါ်လာမယ့်အစိုးရကိုအတိမတ်ပြုတ်တဲ့နိုင်ငံတွေကလည်းဒီလိုတော့ရမလားဗျာ ว่ากะเมษีไปไปท่าดาเลลว่ากูรอเอาอภวนเยปี้อ่ะมีป่อเนาะโซปี้ไดมีเตียนสาระฤกูตะโคซีเนี่ยมาเวจะย้องจะတော့မပေါ့ဆိုတော့ကိတ်ဆိုက်တော့မှာဒီတော့1960ခုနှစ်ကစခဲ့တဲ့စစ်အာဏာရှင်တစုရဲ့လိန်ညာကောက်ကြစ်ကိုကျိုးရှာမှုမိုက်မဲမှုတွေကြောင့်ပြည်သူချစ်တဲ့တက်မတော်ကြီးမျက်နာငယ်ရတော့မယ် ငြိမ်းချမ်းတဲ့ဖွံ့ဖြိုးတိုးတက်တဲ့မှာလည်းနေတေကြီးပျက်စီးဆေးမွဲတီကြရအောင်မယ်ဒီကိုကျော်ကြီးစစ်အာဏာရှင်တစုရဲ့ဂုံသိက္ခာမဲ့မှုတိုင်းပြည်ပေါ်မဆာနာမထောက်ထားမှုနဲ့ဉာဏ်ပညာမဲ့မှုရဲ့အလွန်ထင်ရှားတဲ့ပြရုပ်ကတော့ဗျာနှစ်ပေါင်း1000ချီတီရှိခဲ့တယ်မြစ်ကြီးအေယာဝတီဟာမြေပြင်အတိဖြစ်တော်မယ်ကြည်ပါအခုမြစ်တနံတေလျာ တောင်နေထွန်းနေပြီအဲ့ဒါလောက်ကျမ်းမာရေးအခြေအနေဆိုးရတဲ့မြစ်အေရရဲ့ဟိုးထိပ်ပိုင်းမှာအခုတရုတ်ပြည်ကိုလျက်စစ်ဒါအပေးဖို့ခြေကြီးတစ်ဆယ်ဆေးဖို့လုပ်ငန်းတွေစတင်နေပြီဗျာကိုပြည်သူကိုကိုပြန်တတ်တိုင်းကိုပြည်သူကိုမတရားလုပ်တိုင်းမှာရေငုံနှုတ်ပိတ်နေပေးတဲ့တရုတ်ပြည်အတွေ့နိုင်ငံအသက်သွေးကြောအေရဝတီမြစ်ကြီးတောင်ခန်းချောက်ရင်၆ပါးစေတော့လို့ စိတ်ထားစီတဲ့တက်မတော်ကောင်းဆောင်တစုကိုကျွန်တော်တို့နိုင်ငံရဲ့အစိုးရအဖြစ်ဆက်ပြီးအတိမတ်ပြုအောင်မလားကျွန်တော်တို့တွေအမှန်ကိုသိမြင်လာပြီလေအဲအဲ့ဒါမှကျွန်တော်တို့တွေကိုနဲ့မဆိုင်သလိုလေးလျူရှုနေကြမယ်ဆိုရင်စေကောင်းဆောင်အာနာယူတစုကြောင့်လာမယ့်ဆယ်စုနှစ်အတွင်းမှာ ပြည်ကြီးကမြန်မာပြည်ကိုအပိုင်သိမ့်ပိုက်သွားတော့မှအသေးချာဗျအာနာရှင်တဲ့ဆိုးရှိဖို့တရုတ်ပြည်ကငွေချေးတယ်ဘယ်လောက်လဲသိလားဒေါ်လာ3000လေးတောင်600ဒီပတ်စံဒီဘယ်မှာသွားသုံးမလဲဒီတော့ကျွန်တော်တို့ပြည်သူတွေဟာကျုံအောင်မှာတပေါက်ဖြစ်ဖို့ကြိုးနေတာနောက်ဆုံးအနေနဲ့အလွန်ခိုင်လုံတဲ့သတင်းလေးတစ်ခုတော့ဖြန့်ဝေပေးလို့ပါတယ် အဲ့ဒါကကျန်းဖွံ့မနိုင်နိုင်ရအောင်အရှက်ဂုံသိက္ခာမဲ့စွာနဲ့ဘာကြောင့်ဗျောင်ကြီးကိုမဲလိမ်မဲကိုလုတ်တယ်သူထင်သွားတယ်လေဒီလိုဗျလက်ရှိစစ်တဲ့အစိုးရအာဏာဆက်ရမှာသေးကြမှာဒေါ်လာတန်း၄တောင်ချောက်ကိုချီးမဲလို့စကားတောင်းတာကိုဗိုလ်ချုပ်မှုကြီးတန်းရွှေကသူနဲ့သူ့အဖွဲ့သားအစိုးရဆက်ဖြစ်စေရပါမယ်လို့ဂရိပေးခဲ့တာကို ဒါကြောင့်ချိလိုက်တာပါဟာဟာပြောရရင်ဝါကတော့မိပိုင်မိလုံဘူးနော်လို့ပြောရတော့မှာပါဒီတော့အာနာသာရပါစေမြမပြည်တပည့်ကလုံးကိုတော့ဘာနဲ့ဖြစ်ဖြစ်လဲစားဖို့မွေမလေးတဲ့စစ်ကောင်းဆောင်တစုအဲခရီးထင်နေတဲ့သူတွေပြောကျင်တာကဖုတ်ကတော့ဝင်လိုက်ထွက်လိုက်လောက်ပြနေပြီတောင်ပေါ်မှန်တိဖို့လိုတဲ့အချိန်ရောက်ပြီတချို့တွေကလည်းသိနေပါပြီ ဒီတော့စစ်အာဏာရှင်အုပ်ချုပ်ရေးခိုင်မြဲတည်တံ့စေဖို့အနှစ်20ကျော်ပါဝင်ပတ်သက်ပေးခဲ့ရတဲ့ပြည်သူတက်မတော်သားတွေဒါကနာနာသိဖို့အချိန်တန်ပြီဒီစစ်အာဏာရှင်တစုကိုဖယ်ရှားပစ်ဖို့လေကျွန်တော်တို့ပြည်သူတက်မတော်သားတွေရဲ့တာဝန်ကြောက်ရောက်လာပြီဒီလိုပဲပြည်သူအားလုံးမှလည်းဒီကိုကျိုးရှာစစ်အာဏာရှင်တစုကိုဖယ်ရှားပစ်ဖို့တာဝန်ကိုစီရှိနေတာကြာခဲ့ပါပြီ အဲ့ဒါလို့မှမဟုတ်ဘူးဆိုရင်တော့ဒီစစ်အာဏာရှင်တစုကိုဖြုတ်မချရင်တော့တနေ့မှာပြည်ကြီးကလာတဲ့ရဝတ္တဥက္ခရစီမံအဲ့စရင်တိုင်ဖို့ကျွန်တော်တို့တွေတရုတ်စာတင်ကြရမှာအသေးချာပါပဲခင်ဗျာ